ຂ້າຫາກຂໍແຊມເຊື້ອ ຊຸມຫົງຕະກູນໃຫຍ່ ສີຫາກດຳບອກເຊື້ອ ແຝງໃດກະບໍ່ຄື ແກ້ວກະຍັງຕ່າງແກ້ວ ບໍ່ຄືດັ່ງດວງມະນີ ເຫັນແຕ່ໂຮງໂຮງໃສ ໜ່ວຍຂວາງໃຜຊິຮູ້ ແຄ່ບໍ່ຕີຫາງໃຫ້ ຊາວມອງບໍ່ຮູ້ເມື່ອໃດແລ້ວ ບໍ່ມີໃຜຮູ້ໄດ້ວ່າມີແຄ່ເງືອກງູ. ກາບສະຫວັດດີຄັບ ພີ່ນ້ອງແຟນຜະຫຍາ ຄົນຮັກຜະຫຍາທີ່ຮັກແພງຄັບ. ພົບພໍ້ກັບລຸງອຸ້ຍ ພໍ່ໃຫຍ່ໄທບ້ານ ທາງຊ່ອງອີສານສຽງຜະຫຍາ ຊ່ອງສຳລັບຄົນມັກຜະຫຍາ ຫຼື ສົນໃຈຜະຫຍາຄັບ. ນຳເອົາຜະຫຍາໂບລານ ເປີດຈາກຕຳລາ ຫຍິບຍົກມາອ່ານ ແລ້ວກໍແປຄວາມໝາຍໃຫ້ຟັງນຳກັນພ້ອມ ໃນຊ່ວງເປີດຕຳນານຜະຫຍາຄັບ. ສົ່ງຕໍ່ດ້ວຍຊ່ວງຄຳສັບອີສານ ແປຄຳສັບຈາກຜະຫຍາໃຫ້ຮູ້ຄວາມໝາຍນຳກັນຄັບ. ສ່ວນພີ່ນ້ອງຜູ້ສົນໃຈຢາກລ້ຽງດູຜະຫຍາ ຢາກອ່ານຜະຫຍາໄດ້ ເວົ້າຜະຫຍາເປັນ ຂຽນ ຫຼື ແຕ່ງຜະຫຍາເປັນຄືເພິ່ນ ໃຫ້ຕິດຕາມຮຽນຮູ້ໄດ້ໃນຊ່ວງເກັດຄວາມຮູ້ເລື່ອງຜະຫຍາ ມີເນື້ອຫາສາລະກ່ຽວກັບຜະຫຍາ ມີຕົວຢ່າງມາໃຫ້ຝຶກຝົນກັນຄັບ. ສຳລັບຜູ້ຂຽນຜະຫຍາເປັນແລ້ວ ສາມາດສົ່ງຜະຫຍາມາອວດໝູ່ໄດ້ຄັບ ໃນຊ່ວງລານຜະຫຍາ. ລຸງອຸ້ຍຈະນຳເອົາຜະຫຍາຈາກພີ່ນ້ອງທາງບ້ານທີ່ສົ່ງມາ ມາອ່ານໃຫ້ພີ່ນ້ອງໄດ້ຟັງນຳກັນຄັບ. ແລະ ຊ່ວງຊອກຄົ້ນຄົນຜະຫຍາ ນຳປະຫວັດຂອງປາດຜະຫຍາທຸກລຸ້ນຄັບ ທັງລຸ້ນເກົ່າລຸ້ນໃໝ່ ນຳມາສະເໜີໃຫ້ຮູ້ກັນ. ພີ່ນ້ອງສົນໃຈຊ່ວງໃດຕິດຕາມໄດ້ໃນຊ່ວງນັ້ນຄັບ ກັບອີສານສຽງຜະຫຍາ ໂດຍລຸງອຸ້ຍ ພໍ່ໃຫຍ່ໄທບ້ານ ນຳມາຝາກຕ້ອນພີ່ນ້ອງແຟນຜະຫຍາຄັບ. ເຊີນຮັບຟັງຜະຫຍາໃນຊ່ວງຕໍ່ໄປໄດ້ເລີຍຄັບ. ຊ່ວງເປີດຕຳນານຜະຫຍາ. ຂ້າຫາກຂໍແຊມເຊື້ອ ຊຸມຫົງຕະກູນໃຫຍ່ ສີຫາກດຳບອກເຊື້ອ ແຝງໃດກະບໍ່ຄື. ແປວ່າ ເຮົາຄົນຈົນຖານະຕ່ຳຕ້ອຍ ຈະໄປຢູ່ຮ່ວມກັບວົງຕະກູນ ຊຶ່ງໝາຍເຖິງການແຕ່ງງານກັບເສດຖີ ມີອຳນາດລາຊະສັກ ເປັນສິ່ງທີ່ບໍ່ເໝາະສົມ ເພາະຖານະບອກເຊື້ອຊາດຊົນຊັ້ນຂອງເຮົາຢູ່ແລ້ວ. ເປັນຜະຫຍາພາສິດສອນຄົນຈົນໃຫ້ຮູ້ຈັກຈຽມເນື້ອຈຽມຕົວ ແລະກະໃຫ້ຖ່ອມຕົນຄັບ. ແກ້ວກະຄືຈັ່ງແກ້ວ ບໍ່ຫານທໍ່ດວງມະນີ ຫຼຽວເຫັນໂຮງໂຮງໃສ ໜ່ວຍຂວາງໃຜຊິຮູ້. ແປວ່າ ຄົນເຮົາເກີດມາຍ່ອມແຕກຕ່າງທາງຮ່າງກາຍ ແລະ ຈິດໃຈ. ເຫັນວ່າໜ້າຕາດີ ຢ່າເພິ່ງດ່ວນສະຫຼຸບວ່າໃຈຈະດີນຳ ເພາະໜ້າຮ້າຍໃຈດີ ແລະ ໜ້າດີໃຈຮ້າຍກະມີຖົມໄປ. ເປັນຜະຫຍາພາສິດສອນໃຫ້ພິຈາລະນາຄົນຄັບ. ແຂ້ບໍ່ຕີຫາງໃຫ້ ຊາວມອງບໍ່ຮູ້ເມື່ອໃດແລ້ວ ບໍ່ມີໃຜຮູ້ໄດ້ວ່າມີແຂ້ເງືອກງູ. ແປວ່າ ຖ້າຄົນນັ້ນບໍ່ບອກ ບໍ່ເປີດເຜີຍຄວາມໃນ ກະຊິບໍ່ຮູ້ວ່າເປັນຈັ່ງໃດ ເພາະບໍ່ມີຜູ້ໃດຮູ້ໄດ້ວ່າເຂົາເປັນເຊັ່ນນັ້ນ ເຂົາເປັນດັ່ງນັ້ນ. ເປັນຜະຫຍາພາສິດສອນໃຫ້ເປັນຄົນເປີດເຜີຍຄັບ. ຄົນຂໍໃຫ້ເປັນຄົນແທ້ ຄົນຈິງ ຄົນແນ່ ຄົນໃຫ້ຄົນແທ້ໆ ໜຽວຕຸ້ຍ ຈັ່ງແມ່ນຄົນ. ແປວ່າ ເກີດເປັນຄົນ ຂໍໃຫ້ເປັນຄົນອີ່ຫຼີ ຂໍໃຫ້ເປັນຄົນຈິງໆ ໃຫ້ມີໃຈໜັກແໜ້ນໝັ້ນຄົງ ມີຄຸນນະທຳຂອງຄວາມເປັນຄົນ ບໍ່ວອກແວກວໍແວ. ເປັນຜະຫຍາພາສິດສອນໃຫ້ມີຄຸນນະທຳຂອງຄວາມເປັນຄົນຄັບ. ຄັນເຈົ້າໄດ້ຂີ່ຊ້າງກັ້ງຮົ່ມສັບພະທົນ ຢ່າໄດ້ລືມຄົນຈົນຜູ້ແຫ່ນຳຕີນຊ້າງ. ແປວ່າ ຖ້າໄດ້ດີມີຕຳແໜ່ງສູງ ບໍ່ຄວນລືມຄົນຈົນ ຫຼືວ່າຜອງເພື່ອນເກົ່າທີ່ບ້ານເກີດ. ເປັນຜະຫຍາພາສິດສອນໃຫ້ບໍ່ລືມເນື້ອລືມຕົວຄັບ. ຄາດຊິໄດ້ບິນມາຄືນົກເຈົ້າ ຄາດຊິບໍ່ໄດ້ບິນເຈີຍເຈີດໜີ. ແປວ່າ ບາງສິ່ງບາງຢ່າງ ດວງຈະໄດ້ກະໄດ້ມາເອງແບບງ່າຍໆ ດວງຊິບໍ່ໄດ້ ເຖິງຊິຢູ່ແຄ່ເອື້ອມ ກະຍັງຢື້ເອົາບໍ່ໄດ້ ມີອັນຕ້ອງຫ່າງກັນອອກໄປ. ເປັນຜະຫຍາພາສິດສອນໃຈໃຫ້ຮູ້ຈັກໂອກາດ ໃຫ້ຮູ້ເຖິງໂອກາດຄັບ. ຈອມປວກອົ້ນຂຸດກົ້ນເປັນໂພນ ຈົນວ່າເປັນໂພນສູງຊົ່ວໄກເຫັນແຈ້ງ. ຄັນບໍ່ມີສາຂາໄມ້ໃບຂຽວປົກຫໍ່ ກະດູບໍ່ອາດແທ້ ໂພນນັ້ນເປົ່າແປນ. ແປວ່າ ຄົນເຮົາແມ້ຈະຫຼໍ່ ສວຍ ລ່ຳລວຍ ມີຍາດພີ່ນ້ອງມາກມາຍປານໃດ ຫຼືຢູ່ໃນຕະກູນສູງສັກຂະໜາດໃດ ຫາກບໍ່ມີສິນທຳ ບໍ່ມີຄຸນງາມຄວາມດີໃນຕົວ ກະບໍ່ມີສະຫງ່າລາສີ. ເ ປັນຜະຫຍາພາສິດ ສອນໃຫ້ທຳດີ ມີສິນທຳຄັບ. ທຳທານບໍ່ມີໃຈຕັ້ງ ຊິຫວັງປອງເປັນປະໂຫຍດໃດເດ້? ຫວັງປະໂຫຍດແຕ່ບໍ່ທານທອດໃຫ້ ບຸນຊິໄດ້ຮ່ອມໃດ? ແປວ່າ ການທຳທານໂດຍບໍ່ມີໃຈສັດທາ ໃຈບໍ່ເປັນກຸສົນ ຊິບໍ່ໄດ້ປະໂຫຍດອີ່ຫຍັງເລີຍ ແລະກະການຢາກໄດ້ບຸນ ຢາກໄດ້ກຸສົນ ແຕ່ບໍ່ທຳທານອີ່ຫຍັງເລີຍ ກະຍ່ອມບໍ່ເກີດຜົນ. ເປັນຜະຫຍາພາສິດ ສອນໃຫ້ຄົນທຳທານຢ່າງຖືກຕ້ອງຄັບ. ເຫຼົ່ານີ້ເປັນພຽງບາງສ່ວນທີ່ລຸງອຸ້ຍຄັດເອົາມາອ່ານສູ່ຟັງຈາກໜັງສື ທີ່ມີຊື່ວ່າ ຜະຫຍາ ປັດຊະຍາການດຳເນີນຊີວິດອັນລ້ຳຄ່າຂອງຊາວອີສານ ຊຶ່ງລຽບລຽງໂດຍອາຈານ ສຳລີ ລັກສຸທີ ຜູ້ວິທະຍາຖານະຊ່ຽວຊານ ສຳນັກພິມພັດທະນາສຶກສາຄັບ. ຊ່ວງຄຳສັບອີສານ. ຊ່ວງຄຳສັບອີສານໃນຄລິບນີ້ ນຳເອົາຄຳສັບຈາກບົດຜະຫຍາມີມາໃຫ້ຟັງ ແລະກະຮຽນຮູ້ຄືເກົ່າຄັບ. ໂດຍລຸງອຸ້ຍຈະອ່ານຄຳສັບເປັນສຳນຽງອີສານ ແລ້ວແປຄວາມໝາຍເປັນພາສາໄທກາງ. ມາເລີ່ມກັນເລີຍຄັບ. ຊຸມ ແປວ່າ ເຫຼົ່າກໍ ຫຼື ຕະກູນ ເຊັ່ນ ຊຸມຫົງ ຄືເຫຼົ່າຫົງ ຫຼື ຕະກູນຫົງ. ແຝງ ແປວ່າ ການປະປົນ ການເຂົ້າຢູ່ຮ່ວມ. ໂຮງໂຮງໃສ ແປວ່າ ສະຫວ່າງໄສວ ຫຼື ເປັ່ງປະກາຍ. ຂວງ ເປັນຄຳອັບປະມົງຄົນ ທຳຕົວເປັນສະໜຽດ ຄວາມໝາຍໃນເຊີງລົບ. ແຂ້ ແປວ່າ ຈໍລະເຂ້. ຕີຫາງ ແປວ່າ ຟາດຫາງ ຫຼື ໃຊ້ຫາງຕີນ້ຳ. ກາງຮົ່ມ ແປວ່າ ກາງຮົ່ມ ຖ້າເປັນຄຳນາມໝາຍເຖິງ ຮົ່ມກັນແດດກັນຝົນ. ກົ່ນ ແປວ່າ ຂຸດ ເຊັ່ນ ຂຸດດິນ ຂຸດຕໍໄມ້. ໂພ້ນ ແປວ່າ ເນີນດິນທີ່ນູນສູງຂຶ້ນກວ່າພື້ນທີ່ລອບໆທົ່ວໄປ. ຮ່ອມໃດ ແປວ່າ ທາງໄຫນ ຕອກໄຫນ ຕົງໄຫນ. ເຫຼົ່ານີ້ຄືຄຳສັບອີສານຈາກບົດຜະຫຍາ ແປຄວາມໝາຍໃຫ້ຮູ້ນຳກັນຄັບ. ຫາກພີ່ນ້ອງສົງໄສບໍ່ເຂົ້າໃຈຄວາມໝາຍໃນຄຳໃດອີກ ພິມຄອມເມັນລົງເພີ່ມເຕີມກໍໄດ້ຄັບ. ດຽວລຸງອຸ້ຍຈະຕອບໃຫ້ຮູ້ຈັກຄັບ. ເກັດຄວາມຮູ້ເລື່ອງຜະຫຍາ. ເກັດຄວາມຮູ້ເລື່ອງຜະຫຍາໃນຄລິບນີ້ ກ່ອນຈະຮຽນຮູ້ເລື່ອງການຂຽນຜະຫຍາ ຫຼື ແຕ່ງຜະຫຍາ ມາຮຽນຮູ້ປະເພດຂອງຄຳຜະຫຍາກັນກ່ອນຄັບ ວ່າມີຜະຫຍາ ຫຼືວ່າຜະຫຍາອີ່ຫຍັງແດ່. ອາຈານບຸນເກີດ ພິມວະລະເມທາກຸນ ປາດຊາວບ້ານແຫ່ງລຸ່ມແມ່ນ້ຳໂຂງ ເພິ່ນໄດ້ແຍກແຍະປະເພດຂອງຜະຫຍາຕາມລັກສະນະຄຳຜະຫຍາ ແລະກະການນຳຜະຫຍາໄປໃຊ້ ເປັນສອງຢ່າງຄັບ, ສອງປະເພດ. ປະເພດແລກ, ຜະຫຍາທີ່ມີລັກສະນະທີ່ກຳນົດໃຫ້ມີຄຳຄ້ອງຈອງລື່ນຫູ, ອາດຈະເປັນຮ້ອຍແກ້ວ ຫຼື ຮ້ອຍກອງ, ຊຶ່ງແບ່ງຍ່ອຍອອກເປັນສີ່ຢ່າງຄັບ ຄື ໜຶ່ງ ຄຳຜະຫຍາທີ່ເປັນຮ້ອຍແກ້ວ, ສອງ ຄຳຜະຫຍາທີ່ເປັນບົດກອນ ຫຼື ກາບບົດດຽວ, ສາມ ຄຳຜະຫຍາທີ່ມີລັກສະນະສຳຜັດຊ້ຳຄຳໜ້າ, ສີ່ ຄຳຜະຫຍາທີ່ມີລັກສະນະລໍຄຳ. ນີ້ຄືການແຍກແຍະຕາມລັກສະນະຄຳ ໃຫ້ຮູ້ໄວ້ແຄ່ສີ່ລັກສະນະນີ້ກ່ອນຄັບ. ຍັງບໍ່ເວົ້າເຖິງໂຕຢ່າງຂອງຜະຫຍາແຕ່ລະຢ່າງນະຄັບ. ສ່ວນຜະຫຍາປະເພດທີສອງ ແຍກຜະຫຍາທີ່ມີລັກສະນະທີ່ເນັ້ນໄປໃນທາງການນຳໄປໃຊ້ຕິດຕໍ່ສື່ສານລະຫວ່າງກັນ, ຊຶ່ງແບ່ງຍ່ອຍອອກເປັນສີ່ຢ່າງຄືກັນຄັບ. ກໍຄື ໜຶ່ງ ຜະຫຍາຍ່ອຍ, ສອງ ຜະຫຍາກ່ຽວ ຫຼື ກ່ຽວພາລາສີ, ສາມ ຜະຫຍາຄຳສອນ, ສີ່ ຜະຫຍາຄຳເລິກແລັບ ຫຼື ຜະຫຍາປຽບທຽບ ຫຼື ປຽບເປີຍ. ຜະຫຍາປະເພດທີສອງນີ້ ເປັນຜະຫຍາທີ່ໄດ້ຍິນຄຸ້ນຫູກວ່າຜະຫຍາປະເພດແລກຄັບ. ຄືຜະຫຍາຍ່ອຍ, ຜະຫຍາກ່ຽວພາລາສີ, ຜະຫຍາຄຳສອນ ແລ້ວກະຜະຫຍາປຽບທຽບປຽບເປີຍ ກໍຄືຈັ່ງທີ່ລຸງອຸ້ຍນຳມາອ່ານສູ່ຟັງນັ້ນລະຄັບ. ເຫຼົ່ານີ້ຄືປະເພດຂອງຜະຫຍາທີ່ອາຈານບຸນເກີດເພິ່ນໄດ້ແຍກແຍະໄວ້ຄັບ. ສ່ວນເນື້ອຫາສາລະກ່ຽວກັບການຂຽນຜະຫຍາ, ແຕ່ງຜະຫຍາ, ຜູ້ທີ່ສົນໃຈໃຫ້ຕິດຕາມໄດ້ໃນຄລິບໜ້າຄັບ. ລຸງອຸ້ຍຈະມາເວົ້າສູ່ຟັງຄັບ. ຊ່ວງຊອກຄົ້ນຄົນຜະຫຍາ. ຄລິບນີ້ລຸງອຸ້ຍຂໍອະນຸຍາດນຳປະຫວັດຂອງປ ປາດເມທີແຫ່ງລຸ່ມແມ່ນ້ຳໂຂງ. ທ່ານຜູ້ນັ້ນຄື ດອກເຕີ ປີຊາ ພິນທອງ ຄັບ. ເພິ່ນເປັນຜູ້ພລິກຟື້ນພະຍາໃຫ້ກັບມາມີລົມຫາຍໃຈຕໍ່ອີກເທື່ອໜຶ່ງ. ອາຈານປີຊາເປັນຄົນບ້ານນາວຽງ ອຳເພີເຄື່ອງໃນ ຈັງຫວັດອຸບົນລາຊະທານີຄັບ. ທ່ານບວດຮຽນຈົນໄດ້ມະຫາປະຮຽນທຳເກົ້າປະໂຫຍກ ສູງສຸດຂອງການສຶກສາຝ່າຍສົງ. ທ່ານໄດ້ລາສິກຂາອອກມາ ແລະກະອຸທິດຕົນໃຫ້ກັບການອະນຸລັກມໍລະດົກທາງວັດທະນະທຳອີສານ ໂດຍໄດ້ຕັ້ງໂຮງພິມຂຶ້ນ ຊື່ວ່າໂຮງພິມສິລິທຳ ຢູ່ທີ່ຈັງຫວັດອຸບົນຄັບ ເພື່ອເປັນແຫຼ່ງຜະລິດຕຳລາ ແລະກະວັນນະກຳພື້ນບ້ານ. ດ້ານວັນນະກຳ ແລະກະຜະຫຍາໂບລານ, ອາຈານປີຊາໄດ້ລວບລວມຜະຫຍາໂບລານ ຊຶ່ງແຕ່ກີ້ມັກຈະເປັນການທ່ອງຈົດຈຳສືບຕໍ່ກັນມາ. ທ່ານໄດ້ຈຳແນກຜະຫຍາໄວ້ຢ່າງເປັນລະບົບ ທັງຜະຫຍາພາສິດ, ຜະຫຍາກ່ຽວພາລາສີ, ຜະຫຍາປິດສະໜາທຳ. ດ້ານກຽດຕິຄຸນຂອງອາຈານປີຊາ, ທ່ານໄດ້ຮັບລາງວັນພະລາຊະທານປະລິນຍາສິລະປະສາດດຸດສະດີບັນດິດກິດຕິມະສັກ ວົງເລັບພາສາໄທ ຈາກມະຫາວິທະຍາໄລສີນະຄະລິນທະລະວິໂຣດ ແລະ ໄດ້ຮັບການຍົກຍ້ອງເປັນຜູ້ມີຜົນງານດີເດັ່ນດ້ານວັດທະນະທຳ ສາຂາພາສາ ແລະ ວັນນະກຳ ຈາກສຳນັກງານຄະນະກຳມະການວັດທະນະທຳແຫ່ງຊາດ. ນີ້ລະຄັບ ຄືປາດເມທີແຫ່ງລຸ່ມແມ່ນ້ຳໂຂງ, ບັນນາລັກແຫ່ງຈິດວິນຍານອີສານ, ຜູ້ທີ່ເກັບລວບລວມເສດສ້ຽວພູມປັນຍາທີ່ກຳລັງຈະສູນຫາຍໄປ ໃຫ້ກັບມາເປັນສົມບັດຂອງຊາດຢ່າງສະຫງ່າງາມ. ຕ້ອງຂໍກາບຂອບພະຄຸນອາຈານປີຊາ ພິນທອງ ຫຼາຍໆ ທີ່ໄດ້ສົ່ງຕໍ່ຜະຫຍາມາໃຫ້ລູກຫຼານລຸ້ນຫຼັງ. ປັດຈຸບັນທ່ານໄດ້ລ່ວງລັບໄປແລ້ວລະຄັບ, ເຫຼືອພຽງຜົນງານຂອງທ່ານໃຫ້ລູກຫຼານລຸ້ນຫຼັງໄດ້ຮຽນຮູ້ ໄດ້ສຶກສາຄັບ. ຊ່ວງລານຜະຫຍາ. ຂໍຕ້ອນຮັບພີ່ນ້ອງເຂົ້າສູ່ຊ່ວງລານຜະຫຍາຄັບ. ມາຟັງຜະຫຍາຈາກແຟນຜະຫຍາທາງບ້ານສົ່ງມາຮ່ວມສືບສານ. ຜະຫຍາມີຊື່ວ່າ ຢາກຫົນສູ່ຊາວປາຍ. ຜົນງານຜະຫຍາຈາກລຸງສໍ. ມາຟັງກັນຄັບ. ພີ່ນ້ອງເອີຍ, ຄັນແມ່ນຖອຍເວລາໄດ້ ຊິຫົນໃສ່ຊາວປາຍພຸ້ນແລ້ວ, ມາເສຍດາຍຄືນຫຼັງ ຫວ່າງຫາມີໄຟກ້າ, ຈິນຕະນາການຄ່ອງ ສະໝອງໃສຫົວປ່ອງ, ວຽກງານການບໍ່ຢ້ານ ຊົນສູ້ບໍ່ຈົ່ງແຮງ. ຕອນຍັງນ້ອຍດ້ອງແດ້ງ ຫາກວ່າແຕ່ງຂຽນຜະຫຍາ ຄືຊິໄຫຼຫຼັ່ງມາຈົນອັ່ງເຮືອນນອງບ້ານ, ວາຈາຕ້ານໄວຄະນອງຄືຊິມ່ວນ, ຜູ້ສາວອ່ານຢ້ານແຕ່ຫຼົງ, ຜູ້ເຖົ້າຟັງຢ້ານແຕ່ເວົ້າ, ຖາມຫາເຫງົາເລົ່າໃຜນໍ ພັດຊິວ່າ. ແຕ່ເປັນໄປບໍ່ໄດ້ໜ້າມາໂອ້ອາວຄາວຄິດເຫັນ ພີ່ນ້ອງເອີຍ. ຕອນໄຟເຢັນອ່ອນລົງ ຈັ່ງໄດ້ລຳພັນພໍ້, ຢ້ານເດ້ນໍ ຢ້ານຜະຫຍາຄົນໃກ້ເຖົ້າ, ຕອນຂາລົງຊິລົ້ມທ່າວລົງເດ້. ອ່ານບໍ່ຈູກ ຟັງບໍ່ຈ້າວ ຜະຫຍາດ້ານບໍ່ມ່ວນຫູ. ລຸງສໍເພິ່ງຮ່ຳຮູ້ ເຫັນທາງທ່ອງທ່ຽວຜະຫຍາ, ຈັ່ງໄດ້ມາພຽນນຳ ຮ່ຳຮອນວອນເວົ້າ. ຫ້າເທື່ອເປັນຄືໄຟບັ້ງ ຫາງພໍຍາວເທິງຮ້ານສົ່ງ, ຂີ້ຖ່ານໄຟແດງຈີ້ ທະຍານຂຶ້ນໄດ້ມ່ວນເຮ ຊັ້ນດອກຫວາ. ຜົນງານຈາກລຸງສໍ ຈັງຫວັດອຸດອນທານີຄັບ. ລານຜະຫຍາຂໍຂອບຄຸນລຸງສໍຫຼາຍໆຄັບ ທີ່ໄດ້ສົ່ງຜະຫຍາເຂົ້າມາຮ່ວມອະນຸລັກ ແລະ ສືບສານໃນຊ່ອງອີສານສຽງຜະຫຍາ. ຊ່ອງອີສານສຽງຜະຫຍາຮູ້ສຶກເປັນກຽດຢ່າງແຮງທີ່ໄດ້ອ່ານຜະຫຍາຂອງລຸງສໍຄັບ. ຫວັງວ່າຊິໄດ້ອ່ານຜະຫຍາບົດຕໍ່ໆໄປຈາກລຸງສໍອີກຄັບ. ສຳລັບພີ່ນ້ອງແຟນຜະຫຍາທ່ານອື່ນໆຄັບ, ທ່ານໃດທີ່ມີບົດຜະຫຍາ, ຄຳຜະຫຍາ, ຢ່າປ່ອຍຖິ້ມໄວ້ໃຫ້ເສື່ອມໂຊມ, ໃຫ້ເສື່ອມສະຫຼາຍໄປຕາມການເວລາຄັບ. ສົ່ງເຂົ້າມາຫາລຸງອຸ້ຍຄັບ, ທາງເຟສບຸກກໍໄດ້. ຖ້າບໍ່ຢາກພິມກໍຖ່າຍຮູບສົ່ງລາຍກໍໄດ້ຄັບ. ແຕ່ຖ້າຜະຫຍາບໍ່ຍາວ, ພິມລົງທີ່ຄອມເມັນໃຕ້ຄລິບກໍໄດ້ຄັບ. ສະດວກທາງໃດເລືອກໃຊ້ທາງນັ້ນຄັບ. ແລ້ວລຸງອຸ້ຍຊິນຳມາອ່ານເຜີຍແຜ່ໃນຄລິບຕໍ່ໄປຄັບ. ເວົ້າວອນກ່ອນຈາກ. ກາບຂອບພະຄຸນພີ່ນ້ອງທີ່ຕິດຕາມຮັບຟັງຄລິບສຽງຜະຫຍາຄັບ. ຫາກວ່າຄລິບສຽງຜະຫຍານີ້ມີປະໂຫຍດຕໍ່ພີ່ນ້ອງ, ຝາກກົດຕິດຕາມຊ່ອງໃຫ້ນຳແດ່. ຊ່ອຍກົດແຊກົດໄລເປັນແຮງໃຈລຸງອຸ້ຍນຳຄັບ. ຄລິບນີ້ຂໍພໍໄວ້ສ່ຳນີ້ຄັບ. ລຸງອຸ້ຍ ຜູ້ໃຫຍ່ໄທບ້ານ ອີສານສຽງຜະຫຍາ ຈາກລາໄປກ່ອນກັບຜະຫຍາບົດນີ້ຄັບ. ແນວບັກເຂືອມີຫຼາຍຂວນ ເອ້ຍລະເນຍກັນຢູ່, ຄັນຊິຈັບໜ່ວຍເໜືອ ຄັນຊິເຟືອໜ່ວຍໃຕ້ ຢ້ານເຄືອງເຈົ້າໜ່ວຍຢູ່ເທິງນັ້ນແຫຼ້ວ. ຈັ່ງຄ່ອຍພົບພໍ້ກັນໃໝ່ໃນຄລິບໜ້າຄັບ. ລຸງອຸ້ຍຂໍກ່າວຄຳວ່າ ສະຫວັດດີຄັບ.